ທຸກຄົນເຊື່ອເລື່ອງເວລາເຮົາກັບບ້ານໄປແລ້ວມີຄົນທັກບໍ່ຈ້າ? ແກ້ວກັບນ້ອງເໝີຍໂດນມາຈະໆ ຄ່ະທຸກຄົນຂາ. ເລື່ອງມັນມີຢູ່ວ່າອີ່ແມ່ຊິເຮັດລາບໝູ ແລ້ວໃຊ້ແກ້ວກັບນ້ອງເໝີຍອະໄປເກັບບັກນາວໃຫ້ແດ່ຢູ່ຫຼັງບ້ານ. ຕອນນັ້ນກໍບໍ່ໄດ້ພາກັນຄິດອີ່ຫຍັງຫຼາຍເນາະຈ້າ, ພາກັນຍ່າງໄປຕາມປົກກະຕິ. ຫຼັງບ້ານມັນກໍຊິມືດໆແດ່ຈັກໜ່ອຍເນາະຈ້າ, ຍ່າງໄປນຳກໍຮ້ອງລຳທຳເພງໄປນຳ. ແລ້ວແປັບໜຶ່ງກໍໄດ້ຍິນຄືສຽງຄົນເອີ້ນແກ້ວ, ແລ້ວຄືອີ່ແມ່ເອີ້ນເນາະຈ້າ. ແກ້ວກໍເລີຍຕອບໄປວ່າ ອີ່ຫຍັງແມ່ ເອົາຈັກໜ່ວຍ. ຫຼັງຈາກນັ້ນສຽງກໍງຽບໄປ, ແຕ່ມັນໄດ້ຍິນສຽງຄືຄົນຍ່າງຢູ່ຂ້າງໜອງສາ ຕອນທີ່ແກ້ວຊິຢື້ເອົາໝາກນາວນີ້ແຫຼະຄ່ະທຸກຄົນ. ນ້ອງເໝີຍກໍຄິດວ່າມີຄົນແກ້ງ, ກໍແນມຫາເບິ່ງເຫິງເຕີບກໍບໍ່ເຫັນໃຜ. ຮ້ອງຖາມແມ່ວ່າ ແມ່ເຈົ້າໄດ້ເອີ້ນພວກຂ້ອຍບໍ່? ອີ່ແມ່ບອກວ່າ ບໍ່ໄດ້ເອີ້ນເດ້ລະ, ພາກັນແລ່ນຢ່າງໃຫຍ່ເລີຍ. ແລ້ວກໍມາເລົ່າສູ່ແມ່ຟັງເນາະຈ້າ. ອີ່ແມ່ກໍບອກວ່າ ຄິດໄປເອງດອກ ບໍ່ມີຫຍັງດອກ. ເວົ້າໄປເວົ້າມາ ອີ່ແມ່ບອກວ່າ ຕອນທີ່ແກ້ວກັບນ້ອງເໝີຍເຂົ້າມາເຮືອນ ລືມຈຸດທູບຈຸດທຽນບອກເນາະຈ້າທຸກຄົນ. ປະເພນີບ້ານແກ້ວ ຄັນກັບມາຈາກບ້ານຕ້ອງເຮັດແບບນີ້ຕະຫຼອດ. ແກ້ວກັບນ້ອງເໝີຍພາກັນຢ້ານຈົນສັ່ນ. ແກ້ວບອກນ້ອງເໝີຍວ່າ ແກ້ວເຫັນຄືຄົນຢືນອີ່ຫຼີຢູ່ຕົ້ນໝາກນາວ. ນ້ອງເໝີຍກໍບອກວ່າ ແກ້ວຕາຝາດ ອາດຊິເປັນເງົາຕົ້ນໝາກນາວອີ່ຫຍັງປະມານນີ້ເນາະຈ້າ. ເວົ້າແລ້ວກໍພາກັນຢ້ານເອງບັດນີ້ນະ. ພໍຕົກກາງຄືນມາ ແກ້ວກໍຮູ້ສຶກແບບນອນບໍ່ຫຼັບອີ່ຫຼີ ຄືແບບພາບມັນຕິດຕາຄ່ະທຸກຄົນ. ເຖິງຊິເປັນຕົ້ນໝາກນາວກໍຕາມ ສຽງໝາຫອນໃນຄືນນັ້ນກໍຄືແບບບໍ່ລົດເລີຍ. ໂອ້ຍ ເວົ້າມາແລ້ວຂົນຄີງລຸກແຮງ. ໃນຄືນນັ້ນແກ້ວນອນສອດແຈ້ງເລີຍເນາະຈ້າ, ແກ້ວນອນບໍ່ຫຼັບອີ່ຫຼີທຸກຄົນເອີຍ. ຕັດພາບມາອີກທີໜຶ່ງກໍຄືຮອດກຸງເທບແລ້ວຈ້າ. ແຕ່ເລື່ອງທີ່ແກ້ວເຈີກັບນ້ອງເໝີຍກໍຍັງບໍ່ຈົບຢູ່ເນາະຈ້າ, ເພາະແກ້ວເຫັນເຕັມສອງຕາອີ່ຫຼີທຸກຄົນ. ດຽວຊິມາເລົ່າໃຫ້ຟັງຕໍ່ເດີ. ກ່ອນນອນມື້ນີ້ກໍຊິມາໝັກໜ້າດ້ວຍທານາຄາກັບນ້ອງເໝີຍ. ຄາວກັບໄປບ້ານກໍລືມເອົາກັບໄປນຳ. ຕົວນີ້ໃຊ້ດີແຮງນະຄະທຸກຄົນ, ຊ່ວຍລົດຝ້າລົດກາ ເຮັດໃຫ້ໜ້າຂາວກະຈ່າງໃສ. ໃຜທີ່ພັກຜ່ອນບໍ່ພຽງພໍ ນອນໜ້ອຍໆ ໜ້າຊຸດໜ້າໂຊມນະຄະ, ລອງໄປໝັກໜ້າກ່ອນນອນເບິ່ງເດີ. ຫຼັງຈາກໝັກເສັດ ມັນກໍຊິເປັນບອກໆຈັ່ງຊີ້ລະ. ຍັງຄ່ະທຸກຄົນ ຍັງບໍ່ຈົບເທື່ອ. ວ່າແຕ່ພາກັນນອນຍາມໃດກໍຍັງເລົ່າເລື່ອງເກົ່າຢູ່. ຫັນໜ້າມາຫາກັນຍາມໃດກໍຕົກໃຈທານາຄາທີ່ເຈົ້າຂອງໝັກໄວ້. ຜົນລັບຂອງການໝັກທານາຄາກໍຈະໄດ້ປະມານນີ້ເລີຍ, ໜ້າຂາວໃສໄຮ້ສິວນະຄະທຸກຄົນ. ໃຊ້ດີມາກເລີຍຄ່ະ.